ज्येष्ठ भ्राता ए भाई हाँ बड़ भाई आम राज्य को बुलू बुलू शेष में पहुंची जाम राज्य अरण्य मध्य को हाँ ज्येष्ठ भ्राता जानी भाई से आम राज्य को बुलवा समय देखा पाइलु आम राज्यर समग्र जनप्रजा सुकुशल हाँ बड़ भाई समस्त कुशल जानी भाई मो राजा हब कथा शुणी समस्ते आनंद हसी उठुंट हाँ ज्येष्ठ भ्राता समस्ते कुशल ए ज्येष्ठ भ्राता भाई आम पिता जमी शासन करुछंती हाँ ज्येष्ठ भ्राता आम पिता जमी शासन करुछंती ठीक सेमिति तुम भी शासन करिबो बड़ भाई निश्चय शासन करिबी भाई मो शासन करिबारे तू मते साहाय्य करिबु ता ज्येष्ठ भ्राता भाई जेते बेले मो कथा देछि सदा सर्वदा तुम राज कार्य मु साहाय्य करि चाली थिबी ठीक अछि भाई ए भाई समय अतीत हो जाइछि हाँ तो ज्येष्ठ भ्राता और अनेक परिभ्रमण करिवार अछि हाँ बड़ा भाई चलो एथर आगो को जीवा हाँ भाई ए ज्येष्ठ भ्राता जेते बेले आसी पहुंची जाछि हम ये अरण्य मध्य को एठिका प्राकृतिक शोभाटी की उपभोग करिबा कोन कहलु ए बण प्राकृतिक शोभा को उपभोग करिबा हाँ ज्येष्ठ भ्राता ठीक अछि भाई किछ समय उपभोग करी पुणी चली जीवा हम गंतव्य पथरे ठीक अछि बड़ा भाई राजपुत्र राजकीय ठाणीरे निपुणा सुसविता सतत धीरज खजाना राजपुत्र राजकीय ठाणीरे निपुणा सुसविता सतत धीरज खजाना देवी भाई हे आनंद करती भ्रमणा ज्येष्ठ भ्राता भाई ए बड़ा भाई एमिति दृश्य मु केबे भी देखि नथिली सतरे भाई हाँ ए भाई सागुआ रंग माछी ठिकाना लोभनीय दृश्य मन महुकी जमना सागुआ रंग माछी ठिकाना लोभनीय दृश्य मन महुकी जमना कमन एक आत्मदान ज्येष्ठ भ्राता भाई ए बड़ा भाई देखि पारिछा से झरणा के केते सुंदर झरी जाउची खूब सुंदर देखा जाउची भाई हां खूब सुंदर भाबरे झरी जाउची भाई चंचल तनर जे झरणा नाचुची सुनु पवन जे आराम देउची चंचल तनर जे झरणा नाचुची सुनु पवन जे आराम देउची फूला बाता हे मोह की दासी
ए ज्येष्ठ भ्राता देखि पारुछ से लंडा पहाड़टा देखियो भाई केते सुंदर देखा जाउछि खूब सुंदर देखा जाउछु भाई ए ज्येष्ठ भ्राता भाई ता पाखକୁ ଯିବା ଆଉ ତା ପ୍ରାକୃତିକ ଶୋଭା ଉପଭୋଗ କରିବା ତା ପାଖକୁ ଯିବା ହଁ ଏ ଭାଇ ସେଇ ପାହାଡ ତ ଅନେକ ଦୂରରେ ଅଛି ଅନେକ ଦୂରରେ ଅଛି ହଁ ଭାଇ ଏ ज्येष्ठ ଭ୍ରାତା ଦେଖ ଦେଖ ପୁରା ପାଖରେ ଅଛି ନା ଆଉ ହେଲେ ଭାଇ ମୁଁ ପାଦୁଟିଏ ମଧ୍ୟ ଆଗକୁ ଚାଲି ପାରିବିନି କାହିଁକି କାହିଁକି ନା ମତେ ଭାରି ଶୋଷ ହେଉଛି ଶୋଷ ହେଉଛି ହଁ ଭାଇ ହେଲେ କେମିତି କରିବା କେମିତି କରିବା ଏ ଭାଇ ଏଇ ଦେଖିପାରୁଛୁ ଝରଣା ସେଇ ଝରଣା କୂଳକୁ ଯାଇ ତୁ ପାଣି ନେଇକି ଆସିବୁ ମୁଁ ଏକା ହଁ ନା ଭାଇ ମତେ ଭୟ ଲାଗିବ କଣ କହିଲୁ ହଁ ଭୟ ହଁ ଏ ଭାଇ ଆମ୍ଭେ କଣ ବୀର ପୁରୁଷ ଯେ ଭୟ କରିବା ଆରେ ଆମେ ପରା ରାଜପୁତ୍ର ଆରେ ରାଜକୁଳରେ ଜନ୍ମ ହୋଇ ତୁ ପୁଣି ଭୟ କରୁଛୁ ज्येष्ठ भ्राता ଭାଇ ଏମିତି ଥଟ୍ଟା କରୁଥିଲି ତେବେ ଠିକ ଅଛି ବଡ ଭାଇ ତୁମେ ଏଇଠି ବସି ପଡ ମୁଁ ତୁମ ପାଇଁ ପାଣି ନେଇକି ଆସୁଛି ଏ ଭାଇ ଶୀଘ୍ର ଯାଇକି ଶୀଘ୍ର ଫେରି ଆସିବୁ ହଁ ଜମା ଡେରି କରିବୁନି ନା ज्येष्ठ भ्राता ଭାଇ ଏ ଜାଗା ଛାଡି କୁଆଡେ ଯିବନି ଆରେ କୁଆଡେ ଯିବିନି ତୁ ଆସିବା ପର୍ଯ୍ୟନ୍ତ ଏ ବୃକ୍ଷ ମୂଳରେ ଅପେକ୍ଷା କରିଥିବି ଠିକ ଅଛି ବଡ ଭାଇ ତାହେଲେ ମୁଁ ଆସୁଛି ଠିକ ଅଛି ଭାଇ ଠିକ ଅଛି ଆମେ ଘୋର ଅରଣ୍ୟ ମଧ୍ୟରେ ପ୍ରବେଶ କରି ସାରିଛୁ ହେଲେ ସେ ବେଲି ଭାଇର କୋଉଠି ଦେଖା ହେଲାନି କ୍ରମେ କ୍ରମେ ପହଞ୍ଚି ସାରିଛୁ ମାଣିକଗଡ଼ ରାଜ୍ୟ ସୀମା ମଧ୍ୟରେ ଆଚ୍ଛା এইটা ঘর জঙ্গল ଆଚ୍ଛା ଠିକ କହିଛୁ এ জঙ্গল মধ্যে ହଁ সেমানে কোউঠি না কোউঠি বুলাবুলি করুথিবে ଓହୋ ଚାକ୍ଷୀ ହେଲେ ଚାକ୍ଷୀ আমি আগକୁ ଯାଇକି ଖୋଜିବାକୁ ହବ ନିଶ୍ଚୟ ସେଇଆ ହିଁ ହବ ହେଲେ ଚାକ୍ଷୀ ଭାଇ ତୁ ଏପଟେ ଦେଖ ହଁ ମୁଁ ସେପଟେ ଦେଖୁଛି ঠিক ଅଛି ଭାଇ ଯଦି ତୋତେ ଦେଖା ପାଏ ସେ ଦୁଇ ଭାଇଟା ହଁ ମତେ ଚିତ୍କାର କରି ଡାକିବୁ ଭାଇ ଆଉ ମୁଁ ଯଦି ଦେଖିବି ତତେ ଡାକିବି ঠিক ଅଛି ଚାଲ ଚାକ୍ଷୀ ଚାଲନ୍ତୁ ভাই अरे लाबे এই দেখো ए किए की रे রাজা দেবদত্তর বড় পুଅ অক্ষয় ए चुप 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 बेसी पार्टी करना ভাই से कथाटा शुणी देले হ্যাঁ एठी चमकी पड़िबो হ্যাঁ ए ता साना पुआटा कुआरे गला এ সেই পুଅ কুଆড়ে চালি যাইছি ভাই भलो हेइछि একা একা বৃক্ষ মূଳରେ हां ए होउछि उचित समय হ্যাঁ ভাই ताकू पछपटे जाई आघात मारिबा বড়িয়া হবো चलो তেবে চলନ୍ତୁ ভাই आसो चाखी କିଏ କିଏ ତୁମେ ଆଉ କାହିଁକି କାହିଁକି ମୋ ପଛପଟୁ ଆଘାତ ମାରୁଛ वाह वाह राजकुमार क्या बड़ बाबू वाह आज तुम्हें देखा को भारी सुंदर देखा जाउछ सतरे भारी सुंदर କିଏ କିଏ ତୁମେ मते तुम्हें चिन्ह पारिबनी राजकुमार अक्षय अरे जो समय
ତୁମେ ଦି ଭାଇ ଛୋଟ ଛୋଟ ଥିଲ ସେହି ସମୟରେ ମୁଁ ଥିଲି ତୁମରି ରାଜ୍ୟର ପ୍ରଧାନ ସେନାପତି। ହେଲେ ତୋ ସାନ ବାପା ରାଜା ଦେବଦତ୍ତ କଣ କଲା ଜାଣିଛୁ? ସାମାନ୍ୟ ଭୁଲ ପାଇଁ ରାଜ୍ୟର ଜନପ୍ରଜାଙ୍କ ଉପସ୍ଥିତିରେ ମୋ ସେନାପତି ପଦଟାକୁ ବହିଷ୍କାର କରିଦେଲା। ଆରେ ମୁଁ ହଉଛି ସେଇ ବହିଷ୍କୃତ ସେନାପତି ବନାଗ୍ନେ। ବନାଗ୍ନେ ହରମଦାଦା ତୁ ବଞ୍ଚିଛୁ? ଓହରି ସମ୍ମୁଖରେ ଛିଡା ହେଇଛି, ଆଖି ଭରି ଦେଖିଲେ। କଣ ହେଲା ଭାଇ? କଣ ହେଲା? ଷୋଳ ହାରାମଜାଦା ମୋହରି ଗାଲରେ ଥାପଡ଼ ମାରିଦେଲା। ଏ ଖାଇଲା ବାଘ ଉପରକୁ ହାତ ଉଠେଇ ବହୁତ ବଡ ଭୁଲ କଲେ। କହିଲୁ ଠିକ କରିଛୁ। ଆବେ ଗୋଟାଏ ଛଞ୍ଚାଣ ପକ୍ଷୀ ଦେଖିଛୁ? ହଁ ଦେଖିଛି। ଆରେ ସେଇ ଛଞ୍ଚାଣ ପକ୍ଷୀର ଆମେ ଦି ଭାଇ ହଉଛୁ ଦୁଇଟି ଡେଣା। ଯଦି ଏ ଦୁଇଟି ଡେଣା ଏକତ୍ରିତ ହେଇ ତୋ ଦେହରେ ଝାମ୍ପି ପଡୁ ତାହେଲେ ତୋ ଅବସ୍ଥା କଣ ହବ ଜାଣିଛୁ? କଣ ହବ? ତୋ ଦେହରେ ଯେତିକି ହାଡ଼ ମାଂସ ଅଛି ସବୁ ନିକିଡ଼ି ତଲେ ପଡିଯିବ। ସେ ହାଡ଼ ମାଂସକୁ କୁକୁର ବିଲୁଆ ଖାଇଯିବେ। ଆଉ ଯାହା ବଞ୍ଚିବ ତୋର 6 ଖଣ୍ଡ ହାଡ଼ଟା ତାକୁ ମୁଁ ଗୁତ୍ର ପକ୍ଷୀ ଆଗରେ ନେଇ ଫୋପାଡ଼ି ଦେବି। ମୁଁ କିଏ ଜାଣିଛୁ? କେବା ତ? ଆରେ ମୁଁ ହଉଛି ସିଂହ। ଚଖେ ଏ ଶଳା କହୁଛେ ମୁଁ ସିଂହ। ଭଲ, ବହୁତ ଭଲ। ଆଉ ତୁମ ମାନେ ହଉଛ ନୀଳ ବର୍ଣ୍ଣ ଶୃଗାଳ। ଆରେ ନୀଳ ବର୍ଣ୍ଣ ଶୃଗାଳ ଯେମିତି ନୀଳ କୁଣ୍ଡରେ ପଡି ରହି ରାଜା ହେବାର ସ୍ୱପ୍ନ ଦେଖୁଥିଲା, ଠିକ ଠିକ ତୁମେ ମାନେ ସେମିତି ସ୍ୱପ୍ନ ଦେଖୁଥାଅ। ଆରେ ସେଥିପାଇଁ ପୂର୍ବ ପୁରୁଷ ମାନେ କହିଯାଇଛନ୍ତି କ୍ଷୀରରେ ଥୋଇଲେ ଖଣ୍ଡରେ ମୋହିଲେ ନିମକି ମଧୁର ହୋଇବ। ଆରେ ଯେତେ ପ୍ରକାର ବୁଝାଇ କହିଲେ ପରକି ଆପଣା ହୋଇବ। କହିବାର ଅର୍ଥ କଣ? ସାମ୍ନା ବିଲୁଆ ରାଜା ମଶାର ସୁବର୍ଣ୍ଣ ଖଟରେ ବସିବାକୁ ଚେଷ୍ଟା କରୁଛି, ତତେ ଟିକେ ଲଜ୍ଜା ଲାଗୁନି? ଆରେ ପାଠ ପଢିଛୁ ନା ନାଇଁ? କଣ କହିଲୁ? ପାଠ ପଢିଛୁ ନା ନାଇଁ? ହଁ ପଢିଛି। ଆରେ ବର୍ଣ୍ଣବୋଧ ବହିରେ କଣ ଲେଖା ଅଛି? କଣ ଲେଖା ଅଛି? ବିଲୁଆ ବଡ ଚତୁର, ବୈଦ ବଡ ମଧୁର। ବିଲୁଆ ତା ବୁଦ୍ଧି ବଳରେ ପାଖ ମାମୁକୁ ଶିକାରୀ ଜାଲରେ ଫସେଇ ଦେଲା। ଠିକ ସେମିତି ତୁ ଆମ ଜାଲରେ ଫସିଛୁ, ଚଲାକୁ ହାଣି ଦେବି। ଆରେ ତୋ ସହିତ ଆମର କୌଣସି ଶତ୍ରୁତା ନାହିଁ। ଆରେ ତୋ ସହିତ ଶତ୍ରୁତା କରି ସାରିଛି ତୋରି ସାନ ଭାଇ ଅଭୟ। ଆରେ ଯୋଉଦିନ ତୋ ସାନ ବାପା ରାଜା ଦେବଦତ୍ତ ତୋ ରାଜା ହବାର ଘୋଷଣା କରିଦେଲା, ସେହି ଦିନ ଠାରୁ ଅଭୟ ତୋ ସହିତ ଶତ୍ରୁତା କରି ସାରିଛି। ଆଉ ଆମକୁ ସୁପାରିଶ ଦେଇଛି ତୋତେ ମାରିବା ପାଇଁ। ମୁଁ ସତ କହୁଛି, କାହିଁକି ନା ତୁ ହଉଛୁ ରାଜା ସ୍ୱର୍ଗତ ଯକ୍ଷଦତ୍ତଙ୍କ ପୁଅ, ଆଉ ଅଭୟ ହଉଛି ବର୍ତ୍ତମାନ ରାଜା ଦେବଦତ୍ତଙ୍କ ପୁଅ। ମା ସିନା ଗୋଟାଏ, ବାପ ତ ଦୁଇଟି। ତୁ ହଉଛୁ ସାବତ ପୁଅ। ସାବତ
भाई बहुचे आम सहित हाथटा मिसई ହାତଟା ମିଳେଇ ଦେ आम्भे दिल्ली जन एकत्रित है तो सान भाई अभयटा को जीवन रु मारिदेमा अभयटा मरीगला तू से मालिक गड़ राज सिंहासन राजा है झकास पूर्वतन सेनापति को सेनापति रही ଆଉ ମୁଁ ହେବି ମୁଖ୍ୟମନ୍ତ୍ରୀ ମୁଁ ମୁଖ୍ୟମନ୍ତ୍ରୀ ହେଲେ ଯୋଜନା ପରେ ଯୋଜନା କରିଦେବି अबे बनंगी अरे मैं ठीक बुझी सारी छी ए सब तुम्हारी गुटा चक्रांत हेलो मनराम ए मो प्राण थिया पर्यंत कदापि एमिति हेबाकु देबिनी अच्छा कदापि नुह मरे वो आज तो निश्चय मरे वो मारी देबे कौन कहलु मार देबे भाई तू मते मारिबु तो देह रे शक्ति अछि बे जदि तो देह रे शक्ति थाए ताले उठास्त्र हे जाऊ शक्ति रे परीक्षा और कहलो शक्ति रे परीक्षा अबे बच्चन टका गालो चिपी देले दूध बाहर ए जाए तोर दूध दांत झड़ीनी तू पुरी युद्ध करिबो अग्नि सहित हां युद्ध करिबी चुप लज्जा लागे बड़ पण एड़िकी साहस लज्जा लागे बड़ पण एड़िकी साहस आसियो तुझ जीवाकू परिण मानस तोर मंद बुद्धि रे तम सागे हेलु प्रति बादी रे बे बनंगी खोज भाई रही न दुर्मति मति करी न सकंता रही न दुर्मति मति करी न सकंता मिसे मो भाई को दे खुद तक रक्षा नहीं रे तो काला समन अटे तू ही रे और कहलो तो काला समन रामजादा सहित युद्ध करने को प्रयास कर आज तू मोहरी हस्त परास्त लभेच एथर तो इष्ट स्मरण कर खा सिंह आज सिंहर बेकटा को केमिति काटुची देख जय मां भवानी अबे चखे आई काहे कि मझिरे अटकाई देलबे काहे आई मने अछि ना नाही बहु कथा बे सही मारी पकड़ कथा कहले भाई कोन ए माने आउ राज्यर जन प्रजा मिसी हमको रास्ता कड़र कुकुर भली घोसारी माड़ मारी हम हाथ गोड़ भांगी देइथिले भाई ए कहिछु चखे ठीक सेमिति ए अक्षय को रास्ता कड़र कुकुर भली घोसारी मारी वाह वाह चखे भाई तो बुद्धि को मानवा को पड़िबो
ମୁଁ ଶଳାକୁ ସହଜେ ସହଜେ ମାରି ଦଉଥିଲି ଭଲ କଲୁ ତୁ ମଧ୍ୟ ଟକାଇ ଦେଇ ଏଥର ଶଳାକୁ ଖେଲେଇ ଖେଲେଇ ମାରିବା ଆରେ ଆରାମଜାଦା ଏଥର ଦେଖ ଅବସ୍ଥା କଣ କରୁଛି ଆରାମଜାଦା ଏଥର ଛାଡ଼ିଦେବେ ଏତେ ସହଜରେ ଛାଡ଼ିଦେବେ দেখে অনেক দিন ହେଇଗଲାଣି ସେ କୁରାଡିଟା କାଠ କାଟି କାଟି ପୁରା ଶୁଖିଲା ହେଇଗଲାଣି ସେଇଥିପାଇଁ ଏ ଅକ୍ଷୟର ରକ୍ତରେ ତ କୁରାଡିଟାକୁ ଧୋଇ ସଫା କରିଦେ ତା ମନଟା ବି ଶାନ୍ତି ହେଇଯିବ ଅନେକ ଦିନ ହେଇଗଲାଣି ମୁଁ ଏ କୁରାଡିଟା ରକ୍ତ ପାନ କରିନି ଆଜି ଏ ଅକ୍ଷର ତାଜା ରକ୍ତ ପାନ କରିବ ଠିକ କହିଛୁ ମାରିଦେ ଶଳାକୁ ଜୀବନରୁ ମାରୁ ମାରୁ ଜୀବନରେ ମାରିଦେବି ମାରିଦେ ଶଳାକୁ ডাক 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 তো ভাই को ডাক ভাই ডাক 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 তো মা को ডাক ভাই তো मम्मा को डाक बेटा बनाग्नि बेटा बनाग्नि बेटा बनाग्नि अबे चखी जे जड़े बनाग्नि डाकुछे ए साला बई तो बुढ़ा से साला बई तो बुढ़ा एही समय आसीबार थिला যদি অন্য কোনসি লোক হইতাতা গ্যাসে তো মার দেখাতে আরে যাই যাকে শীঘ্র দেখ সে সালাটা বলাটা বলছিছি শীঘ্র শীঘ্র দেখ উপর হলা आई चिचिया पंडित पोटास पर को छाट अबे सोरा हरा दे सब बेले गोल लाई घाटी कहउछु जहा कहिबार अति सीधा सीधा क बोलला ना बच्चे छिबे मारी देली पूरा मरी गला ए ए चखी
ମୋ ବହିତ ବାପା ତୀକ୍ଷ୍ଣ ଚକ୍ଷୁ ଅଛନ୍ତି। ହଁ ସେ ଦୂରରୁ ବି ଆମକୁ ଦେଖି ଦେଇଥିବ। ଆମକୁ ସେ ସନ୍ଦେହ କରିବ। ନିଶ୍ଚୟ। ଆମେ ଏଠୁ ଆଉ ରହିବାନି। ଆମେ ଏଥର ସିଧା ଚାଲିଯିବା ମାଣିକଗଡ଼ ରାଜ୍ୟକୁ। ଯଦି ବୁଢ଼ାଟା ପହଞ୍ଚିଗଲେ ହଁ କଥାଟା ଗଡ଼ବଡ଼ ହେଇଯିବ। ଠିକ କହିଛ। ଆମେ ଏଠୁ ଚାଲିଯିବା। ନା ଏଠି ରହିବା। ଚାଲ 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 ଚାଲ।